ຫຼັກເມືອງມິຖິລາ ມີກະສັດເທບທ້າວ ແລະ ພະມະເຫສີ ມີພະໂອລົດຊື່ພະປິ່ນທອງ. ວັນໜຶ່ງພະປິ່ນທອງໄດ້ຂໍອະນຸຍາດສະເດັດພໍ່ອອກໄປຫຼິ້ນວ່າວນອກເມືອງ. ສະເດັດພໍ່ພະເຈົ້າຄ່ະ ວັນນີ້ລູກເບື່ອມາກເລີຍ ອອກໄປຫຼິ້ນວ່າວໄດ້ໄໝພະເຈົ້າຄ່ະ? ໄດ້ສິ ເຈົ້າຕິດຕາມດູແລລູກຂ້າໃຫ້ດີດ້ວຍລະ. ພະປິ່ນທອງກໍໄດ້ເດີນທາງອອກນອກວັງ ອອກໄປຫຼິ້ນວ່າວກັບສະໝຸນ. ມາເລັວຈ້າ ມາທາງນີ້ເລັວຈ້າ ຜົນລະໄມ້ສົດໆ ມາທາງນີ້ຈ້າ. ມີອະໄລຂາຍບ້າງຄະ? ມາທາງນີ້ເລີຍຄ່ະ ເອົາອະໄລດີຄະ? ເອົາສົ້ມຄ່ະ. ມີກ້ວຍດ້ວຍນະຄະ ລາຄາເທົ່າໄຫຼ່ຄະ? ລູກລະ 10 ບາດຄ່ະ. ອຸ້ຍ ນັກແກ້ວນຳມາ. You are listening to DJ Huggy. ຂ້ອຍຊື່ວ່າແກ້ວ ງາມບໍ່ ງາມບໍ່? ອີນີ້ວ່າວຂອງໃຜ? ປ້າດ ຜູ້ໃດມາຫຼິ້ນວ່າວແຖວນີ້ນີ້? ໄປຖາມພະລືສີດີກວ່າ ວ່າເປັນວ່າວຂອງໃຜ. ພະລືສີ ພະລືສີຢູ່ໃສນໍ? ພະລືສີເພຄະ ແກ້ວອະເກັບວ່າວໄດ້. ແຕ່ແກ້ວບໍ່ຮູ້ວ່າເປັນວ່າວຂອງໃຜ. ພະລືສີພໍຊິຮູ້ບໍ່ວ່າອັນນີ້ເປັນວ່າວຂອງໃຜ? ມັນຊິເປັນຂອງພະປິ່ນທອງກໍໄດ້. ປະກາດ ປະກາດ ໃຄເຈີວ່າວຂອງພະປິ່ນທອງບ້າງ ນຳເອົາມາຄືນດ້ວຍ. ແລະຄົນນັ້ນຈະໄດ້ພິເສດສ່ວນລົດກັບພະປິ່ນທອງ. ອຸ້ຍ ດຽວແກ້ວເອົາວ່າວໄປຄືນພະປິ່ນທອງກ່ອນເດີ. ພິເສດສ່ວນລົດກັບພະປິ່ນທອງ. ດຽວແກ້ວມາບາບນີ້ເດີ. ໄປກ່ອນເດີ ໄປກ່ອນເດີ ໄປກ່ອນເດີ. ປິ່ນທອງເພຄະ. ຮີ ພະປິ່ນທອງຢູ່ບໍ່ເພຄະ? ນັ້ນມັນແກ້ວໜ້າມ້າໃຊ່ໄໝ? ໃຊ່ ນັ້ນມັນນະແກ້ວໜ້າມ້າ ມັນໜ້າຕາອັບປະລັກ ອີ ມີອະໄລກໍວ່າມາ. ຂ້ອຍເອົາວ່າວມາຄືນໃຫ້ພະປິ່ນທອງ. ຂ້ອຍເກັບວ່າວຂອງພະປິ່ນທອງໄດ້. ນີ້ເພຄະວ່າວ, ຄາວຫຼັງໄປເກັບເອົາເອງເດີເຈົ້າ. ແກ້ວຢາກຈະເປັນພະມະເຫສີຂອງພະປິ່ນທອງ. ແກ້ວຢາກອະພິເສກສົມລົດກັບພະປິ່ນທອງໄດ້ບໍ່ຄະ? ຂ້າກັບເຈົ້າ, ກ່ອນອື່ນຂ້າມີພາລະກິດໃຫ້ເຈົ້າທຳ. ພາລະກິດອີ່ຫຍັງລະເພຄະ? ຂ້າຈະໃຫ້ເຈົ້າໄປຕັດເຂົາພະສຸເມນມາໃຫ້ຂ້າ. ໄປຕັດເຂົາພະສຸເມນເພຄະ? ເຮີ້ຍ ກໍໄດ້, ແກ້ວກໍເຮັດໄດ້ທຸກຢ່າງ. ດຽວພະປິ່ນທອງຫາແກ້ວແປັບໜຶ່ງເດີ. ດຽວແກ້ວໄປຕັດເຂົາພະສຸເມນ. ດຽວແກ້ວໄປຕັດເຂົາພະສຸເມນແປັບໜຶ່ງເດີ. ເຈົ້າແນ່ໃຈເດີພະປິ່ນທອງ? ຂ້າແນ່ໃຈ ເພາະຂ້າຮູ້ວ່ານາງແກ້ວໄມ່ມີທາງຕັດເຂົາພະສຸເມນໄດ້. ພະລືສີເພຄະ, ແກ້ວຢາກໄດ້ຂອງພິເສດ. ພະລືສີພໍຈະໄປຕັດເຂົາອັນນູ້ນອັນນັ້ນໄດ້ບໍ່? ເອີ ເຂົາພະສຸເມນເພນາ. ຖ້າແກ້ວໄປຕັດເຂົາພະສຸເມນໄດ້ ແກ້ວຈະໄດ້ສົມລົດກັບພະປິ່ນທອງ. ລືສີພໍຈະມີຂອງວິເສດໃຫ້ແກ້ວບໍ່? ມີ. ມີອີ່ຫຍັງກັບຂອງວິເສດ? ປີໂຕ. ປາດ ອີໂຕ. ປາດ ປາດ ເອົາອີໂຕໄປຕັດຄໍພະສຸເມນ. ປາດ ເຂົາພະສຸເມນ ເປັນຈະອີ່ດີບໍ່? ພະລືສີ ຖ້າເອົາໄປໃຫ້ພະປິ່ນທອງ. ພະປິ່ນທອງ ພະປິ່ນທອງ ພະປິ່ນທອງຢູ່ບໍ່ເພຄະ? ພະປິ່ນທອງຢູ່ໃສນໍ? ໄຫນລະເຂົາພະສຸເມນ? ກໍນີ້ເດ້ ເຂົາພະສຸເມນ. ຈົບບໍລິບູນ.